ཡ་ཇུ་ལེ། ཏེ་ནེ་ཡང་ནང་པའི་ཆོས་སྐུལ་ཚོགས་པའི་ནང་མདང་ནེ་ཏེ་ནེ་ང་དང་སྟོན་པ་ཐུགས་རྗེ་ཅན་ནི་མཛད་རྣམ་ཞུ་ཚར་ཏེ་ཏེ་ནེ་ང་དང་མདང་ཏེ་ནེ་བདེ་བར་གཤེགས་པའི་མཆོད་རྟེན་བརྒྱད་དང་ཏེ་ནེ་སྐུ་གདུང་ཆ་བརྒྱད་དེ་སྐོར་པོ་ཞུ་ཚར། འོ་ད་དེ་རིང་ཏེ་སྟིང་ནེ་ཏེ་ནེ་སྟོན་པ་བཅོམ་ལྡན་འདས་སྐུ་མྱ་ངན་ལས་འདས་ཏེ་སྟིང་ནེ་ཏེ་ནེ་ཁོང་ནེ་གསུང་ཚང་མ་ཧ་ལ་ལེ། ཡ་ཞུ་ན་ཏེ་ནེ་ཁོང་ནེ་བཀའ་སྡེ་སྣོད་ཚང་མ་ཏེ་ནེ་དག་ས་ཚུགས་པ་ང་དང་མ་ཉམས་ས། ཏེ་ནེ་ལུས་ཤེས་པོ་ཅི་བྱས་ཏེ་ཨིན་ཀྱག་ཞུ་ན་འོ་ད་བཀའ་བསྡུ་རིམ་པ་གསུམ་བཞི་སྐོར་ར་མཛད་ཀྱག། ཏེ་ནང་གཙོ་ཆེ་བ་ཏེ་ནེ་བཀའ་བསྡུ་གསུམ་དང་བཞི་ཞུས་ཏེ་ཡང་ཏེ་ཟུག་ཞུ་ཅེས་ཡོད་ཀྱག། ད་བཀའ་བསྡུ་ཞུ་ཅེས་དོན་དག་པོ་ཅི་ནོག་ཟེར་ན་སངས་རྒྱས་བཅོམ་ལྡན་འདས་ཧ་ལ་ང་དང་ནང་པ་སངས་རྒྱས་པའི་ཆོས་ལུགས་སི་ཏེ་ནེ་ལོ་རྒྱུས་སི་ནང་ང་ཏེ་ནེ་སངས་རྒྱས་རང་ཉིད་དེ་ཏེ་ནེ་གསུང་ང་མཛད་ཁན་ནི་བཀའ་ཧ་ལ་ལེ་གསུང་ཚང་མ་ཏེ་ནེ་ཕྱོགས་གཅིག་ག་ཏེ་ནེ་བསྡུ་བ་མཛད་དེ་ཏེ་ཙོགས་པོ་ཏེ་ནེ་ཐེངས་མ་གསུམ་ང་དང་མཛད་ཀྱག་ཞུ་ནོག་ཧ་ལ་ལེ། ཏེ་ན་ཙོགས་ལ་ཏེ་ནེ་ཡང་དག་ས་ང་དང་ཐེ་ར་ཝ་དའི་ཉན་ཐོས་སྡེ་པའི་ལུགས་དང་ཏེ་ནེ་མཁས་དབང་དགེ་འདུན་ཆོས་འཕེལ་ཡང་ཏེ་ནེ་བཀའ་བསྡུ་བཞི་བྱུང་མོལ་ཏེ་ཏེ་ནེ་ཟུག་ག་ལོ་རྒྱུས་ཡོད་དེ་ནོག་མོལ་ཏེ་ཏེ་ཡོད་དེ་ནོག། བདེན་པའི་ཏེ་ནེ་དག་ས་ང་དང་ཐེ་ར་ཝ་དའི་ཏེ་ནེ་གསུང་ཚུལ་ནང་བཞིན་ཏེ་ནེ་རྒྱ་གར་རི་ཆོས་འབྱུང་ཚང་མའི་ནང་ཏེ་ནེ་བཀའ་བསྡུ་བཞི་ཡང་གསུང་ང་མཛད་དེ་ཡོད་ཀྱག། ད་ཀ་ཟུག་ཞིག་ཨིན་ནའང་ཏེ་ནེ་ང་དང་ད་བཀའ་བསྡུ་ཞུ་ཅེས་པོ་ད་སྟོན་པ་ཐུགས་རྗེ་ཅན་ནི་གསུང་ང་མཛད་ཁན་ནི་ཆོས་ཚང་མ་མ་ནེ་བདེན་པ་འདུལ་བ་ཨིན་འགྲོ། ཏེ་ནེ་ང་དང་མངོན་པ་ཨིན་འགྲོ། ཡ་མདོ་སྡེ་སྡེ་སྣོད་ཨིན་འགྲོ། ད་ཀ་ཟུག་ཞིག་ཨིན་ནའང་ཏེ་ཚང་མ་ང་དང་ཡུན་རིང་པོ་གནས་ཤེས་ཧ་ལ་ལེ་མ་ནེ་ཏེ་ནེ་དུས་མང་པོ་གནས་ཤེས་སི་ཕི་ཡ་ཏེ་ནེ་འོ་ཟུག་ང་དང་བཀའ་བསྡུ་ཡ་ནི་ཚོགས་འདུ་ཨི་ཟུག་ཞུ་ན་ཚོགས་འདུ་ཚོགས་མཛད་ཀྱག་ཞུ་ཡ་ནོག་ཧ་ལ་ལེ། ད་ཨི་བོའི་ནང་ང་དང་ཞུ་ཅེས་པོ་ཏེ་ནེ་དག་ས་བཀའ་བསྡུ་ཅིའི་སྐོར་ལ་མཛད་དགོས་ཀྱག་ཟེར་ན་བཀའ་བསྡུ་ཏེ་ནེ་ང་དང་འདུལ་བའི་སྡེ་སྣོད་མངོན་པའི་སྡེ་སྣོད་མདོ་སྡེའི་སྡེ་སྣོད་གསུམ་ཀ་ཏེ་ནེ་ཏེ་སྐོར་པོ་ཏེ་ནེ་ང་དང་ཉམས་མ་བཅུག་ག་ཏེ་ནེ་སྟོན་པ་ཐུགས་རྗེ་ཅན་ནི་ཅི་གསུང་ང་མཛད་ཁན་པོ་ཚང་མ་ཡང་ཏེ་ནེ་ཡང་སྐྱར་ང་དང་ཧ་གོ་ཅེས་དང་ཏེའོ་ཏེ་ནེ་མི་གཅིག་དང་གཅིག་བརྒྱུད་དེ་ཏེ་ནེ་མ་འོངས་པའི་སེམས་ཅན་ཚང་མ་ལ་ཏེ་ནེ་ང་དང་གོ་བ་ཐེབས་ཤེས་སི་ཕི་ཡ་བཀའ་བསྡུ་མཛད་ཀྱག་ཞུ་ཡ་ནོག། ད་ཏེ་ཡང་ནེ་ཏེ་ནེ་དག་ས་ང་དང་བཀའ་བསྡུ་ཞུ་ན་ཏེ་ནེ་སངས་རྒྱས་དག་ས་ད་ཏེའོ་ཞུ་ནོག་ཧ་ལ་ལེ། བཀའ་བསྡུ་དང་པོ་ཙོགས་པོ་ཏེ་ནེ་དག་ས་ང་དང་ནམ་མཛད་ཀྱག་ཟེར་ན་འོ་ད་ཏེ་ནེ་སངས་རྒྱས་ཏེ་ནེ་སྐུ་མྱ་ངན་ལས་འདས་ཏེ་ཏེ་ནེ་ད་ང་དང་ཞུ་ན་དག་ས་ཧོར་ཏེ་ནེ་དག་ས་ང་དང་ས་ག་ཟླ་བའི་ཏེ་ནེ་ཚེས་པ་15་སྐུ་མྱ་ངན་ལས་འདས་ཏེ་སྟིང་ནེ་ཏེ་ན་སྟིང་མ་ལོ་ཏེ་ནེ་ལོ་ཁ་ཅིག་ལོ་མེན་པ་ཟླ་བ་ཁ་ཅིག་གི་རྗེས་ལ་ཏེ་ཟུག་ག་མཛད་ཀྱག་ཞུ་ཁན་ཅིག་ཡོད་དེ་ནོག་ཧ་ལ་ལེ། ཏེ་ན་ཕྱི་མ་ལོ་མོལ་འདུག་པ་ད་ལེ་སྟིང་མ་ལོའི་ནང་ཏེའོ་མཛད་ཀྱག་ཞུ་ན། འོ་ད་ཏེའོ་བཀའ་བསྡུ་མཛད་དགོས་ཤེས་སི་དོན་དག་པོ་ཅི་སྐྱོད་ཀྱག་ཞུ་ན་སངས་རྒྱས་མྱ་ངན་ལས་འདས་ཏེ་སྟིང་ནེ་ཏེ་ནེ་དགེ་སློང་ཚང་མ་ན་ལ་ལེ། ཏེ་ནེ་དགེ་སློང་དང་ཏེ་སློབ་མ་ཚང་མ་གཙོ་ཆེ་བོ་ཏེ་ནེ་སྒོམ་ཉམས་ལེན་དང་ཏིང་ངེ་འཛིན་རྐྱང་ཀ་མཛད་དེ་འཇུག་ཀྱག་ཞུ་རུ་བ་ལེ། ཏེ་བོའི་རྗེས་ཏེ་ཏེ་ནེ་ང་དང་མི་མང་ལ་ཆོས་བཤད་ད་མཛད་ཅེས་དང་ཉན་ཅེས་དང་བཤད་ཅེས་ཚང་མ་ཏེ་ནེ་དགེ་སློང་ཚང་མའི་ནང་སྤྲོ་བ་མེད་ཁན་གྱུར་ར་མཛད་ཀྱག་མོལ་འདུག་བ། ཏེ་བོའི་རྗེས་ཏེ་སྐྱེ་བོ་མང་པོ་ཞིག་གིས་མི་མང་པོ་ཞིག་གིས་ཏེ་ནེ་ད་ཏེ་ནེ་བདེན་པའི་ད་ང་དང་ཞུ་ན་ད་རྩོད་པ་ཙོགས་ང་དང་ཞུ་རྒྱ་ཙོགས་མང་པོ་བིང་ཀྱག་ཟེར་ནོག། ཏེ་བོ་ང་དང་ཆ་མོད་པ་ཧ་ལ་ལེ། ཏེ་བོ་བིང་ཁན་བོའི་རྗེས་ཏེ་ཏེ་ནེ་བཀའ་བསྡུ་དང་པོ་མཛད་དགོས་པིན་མོལ་འདུག་བ། འོ་ད་ཏེ་དུས་སུ་ཏེ་ནེ་ང་དང་སྟོན་པ་ཐུགས་རྗེ་ཅན་མྱ་ངན་ལས་འདས་ཏེ་ཁོང་ནི་བསྟན་པ་བོ་ཏེ་ནེ་སུའ་སྟད་ད་མཛད་ཀྱག་ཟེར་ན་འོད་སྲུང་ཆེན་པོའ་སྟད་ད་མཛད་ཀྱག་པ་ལེ། མ་ཧཱ་ཀ་ཤ་པ་ཧ་ལ་ལེ། འོ་ཏེ་མ་ཧཱ་ཀ་ཤ་པ་ཏེ་ནེ་གཙོ་མཛད་དེ་དག་ས་ང་དང་བཀའ་བསྡུ་དང་པོ་མཛད་དགོས་ཀྱག། ད་མ་ཧཱ་ཀ་ཤ་པའོ་ཀའོ་ཉན་ཐོས་ཆེན་པོ་འོད་སྲུང་ང་ཞུ་ནོག། འོ་ད་ཏེ་དུས་སུ་ཏེ་ནེ་ཉན་ཐོས་ཆེན་པོ་འོད་སྲུང་ངི་ཏེ་ནེ་ང་དང་མངོན་པའི་སྡེ་སྣོད་པོ་གསུང་ང་མཛད་ཀྱག་མོལ་འདུག་བ་ད་ལེ། མངོན་པའི་སྡེ་སྣོད་ཟེར་ན་ཀ་ཏོ་ང་དང་ཨ་བྷི་དྷརྨ་པི་ཊ་ཀ་གསུང་ང་མཛད་ཀྱག་ཞུ་འདུག་བ། ཏེ་ནེ་དགྲ་བཅོམ་པ་ཉེ་བར་འཁོར་ཞུ་བ་ནོག་ལེ། ཏེ་ནེ་ང་དང་ཨ་ར་ཧད་ཨུ་པ་ལི་ཏེ་ནེ་འདུལ་བའི་སྡེ་སྣོད་གསུང་ང་མཛད་ཀྱག་མོལ་འདུག་བ། འདུལ་བའི་སྡེ་སྣོད་ཟེར་ན་ཀ་ཏོ་བི་ན་ཡ་པི་ཊ་ཀ་གསུང་ང་མཛད་ཀྱག་ཞུ་འདུག་བ། ཏེ་ན་ཙོགས་ལ་ཏེ་ནེ་ཀུན་དགའ་བོ་ཧ་ལ་ལེ། ཏེ་ནེ་བདེན་པའི་ཀུན་དགའ་བོའི་ཏེ་ནེ་ང་དང་མདོ་སྡེ་སྡེ་སྣོད་སུ་ཏྲ་ནྟ་པི་ཊ་ཀ་གསུང་ང་མཛད་ཀྱག་མོལ་འདུག་བ། ད་ཏེ་ནང་ནའང་ཏེ་ནེ་ང་དང་དག་ས་ཅི་ཡོད་ཀྱག་ཟེར་ན་ཀུན་དགའ་བཅོམ་ལྡན་འདས་སི་ཏེ་ནེ་ཉེ་གནས་ཞུ་བ་ནོག། ད་པད་མཉམ་པོ་བཞུགས་ཁན་ཏེ་ནེ་ཚང་མའི་སང་མཆོག་ཏུ་གྱུར་བ་ཏེ་ནེ་ཀུན་དགའ་བོ་ནི་ཏེ་ནེ་མང་པོ་ཐོས་པ་ཞུ་བ་ནོག་ལེ། ཕྱག་དཔེ་ན་ཡོད་དེ་ནོག་པ། ཏེ་ནེ་མང་དུ་ཐོས་པ་འཛིན་པའི་མཆོག་ཏུ་གྱུར་བ་མོལ་ཏེ། མ་ནེ་སྟོན་པ་བཅོམ་ལྡན་འདས་སི་གསུང་པོ་ཏེ་ནེ་ཀུན་དགའ་བོའི་མང་ང་ཏེ་ནེ་ཐོས་ཏེ་ཡོད་ཀྱག་མོལ་འདུག་བ། སྟོན་པའི་གསུང་པོ་ཚང་མ། ཏེ་བོ་སྐྱོད་པ་སང་ཏེ་ནེ་སྟོན་པ་མྱ་ངན་ལས་འདས་ཏེ་སྟིང་ནེ་ ཀུན་དགའ་བོ་ཏེ་ནེ་ང་ཏང་རྒྱུན་ཞུགས་ཞུས་ཏེ་ཧ་ལ་ལེ། རྒྱུན་དུ་ཞུགས་པས་ན་པད་ཞུགས་ཀྱག་མོལ་དུག་པ་ལེ། མ་ནེ་ང་ཏང་ས་མ་དྷི་ཞིག་ཨིན་ནོག་ད་ལེ། ང་ཏང་ཟེར་ན་རྒྱུན་ཞུགས་ཞུ་ཁན་བོ་ཏེ་ནེ་བདེན་པའི་ད་ང་ཏང་ནང་ཁུག་ནེ་ཅི་ག་སྒོམ་ཅེས་ཤིག་ཨིན་ནོག། ཏེ་བོ་ཞུགས་སྐྱོད་པ་སང་ཏེ་ནེ་དགྲ་བཅོམ་པའི་གོ་འཕང་ཏེ་ཁོང་ལ་མ་ཐོབ་ཀྱག་མོལ་དུག། དགྲ་བཅོམ་པའི་གོ་འཕང་མ་ཐོབ་པ་སང་ཏེ་བོ་བརྟེན་ཏེ་ཏེ་ནེ་འོད་སྲུང་ཆེན་པོས་ཏེ་ནེ་ཀུན་དགའ་བོ་དགེ་སློང་གུན་ནི་ཁྲོད་ནེ་ཏེ་ནེ་ཕི་ལ་ཅིག་ཁོང་བིང་སྟེ་སྐྱོད་ད་མཛད་ཟེར་ཀྱག་ལ་དགེ་སློང་ངི་སྡེ་ཡང་ནེ། ཏེ་ནེ་ཅི་ཡ་བིང་སྟེ་སྐྱོད་ཏེ་ནེ་ཀུན་དགའ་བོ་ཡི་ཏེ་ནེ་དག་ས་ང་ཏང་འོད་སྲུང་ཆེན་པོ་མ་ཧཱ་ཀ་ཤ་པ་ཏེ་ནེ་ང་མ་ནེ་ཨི་ཟུག་ཞིག་ངས་ཅི་ཅོས་ཏོག་ང་ཏེ་ནེ་མ་ནེ་ངས་མ་ནེ་སྡིག་པའི་ལས་ཤིག་ནི་མ་ནེ་མ་ཅོས་པིན་ཞུ་ཅེ་ན་ཏེ་ནེ་འོད་སྲུང་ཆེན་པོས་ཏེ་ནེ་ཉེ་རང་སྟོན་པའི་ཞབས་ཕྱི་ཡ་བཞུགས་ཟ་ནེ་ཏེ་ནེ་ཉེས་པ་བརྒྱད་ཧ་ལ་ལེ་སྡིག་པ་བརྒྱད་ཅོས་ཏོག་མོལ་ཏེ་ཧ་ལ། ད་ཏེ་སྡིག་པ་བརྒྱད་པོ་ཅི་ཨིན་ཀྱག་ཟེར་ན་ཉུང་ཉུང་ཅིག་ང་ཏང་ཞུས་བཏང་ན་དཔེར་ན་ང་ཏང་སྟོན་པ་སྐུ་མྱ་ངན་ལས་འདས་ཟ་ནེ་ཉེ་རང་སྐུ་མྱ་ངན་ལས་མ་འདས་ས་བཞུགས་སུ་གསོལ་ཟེར་ཁན་བོ་མ་ཞུས་ཏོག་ཧ་ལ། ཏེ་ནེ་སྟོན་པ་ཏེ་ནེ་ཆུ་ཕུལ་ཟ་ནེ་ཆུ་ས་ཁུ་ཕུལ་ཏོག། ཏེ་ནེ་སྟོན་པའི་ན་བཟའ་བཙེམས་ཟ་ནེ་རྐང་པའི་འོག་ག་ཟིན་བཙེམས་ཏོག། ཏེ་ནེ་སྟོན་པའི་སྐུ་གཟུགས་ཏེ་ནེ་ང་ཏང་ཁྱིམ་པ་དང་བུད་མེད་ལ་སྟན་ན་མཛད་ཏོག། ཏེ་ནེ་ཁྱིམ་པ་དང་བུད་མེད་ལ་འདོམས་ཀྱི་བ་སྟན་པ་ཞུས་ཏེ་ཏེ་ནེ་སྟོན་པ་སྐུ་མྱ་ངན་ལས་འདས་སི་དུས་ལ་ཏེ་ནེ་བུད་མེད་ལ་ཏེ་ནེ་སྟོན་པའི་སྐུ་གཟུགས་སྟན་ན་མཛད་དོ། ད་ཏེ་ཙོགས་སེ་ཏེ་ནེ་ང་ཏང་བརྒྱད་ཡོང་ཅེས་ཏེ་བོའི་བཞག་སྟེ་ཏེ་ནེ་ཉེ་རང་བིང་ང་མཛད་མཛད་པ་ཏེ་ནེ་བདེན་པའི་ད་པ་ཁོང་མ་ནེ་ཐུགས་ཧྲན་ཏེ་ཕམ་སྟེ་ཏེ་ནེ་མ་ནེ་ཏེ་ཀ་ནེ་དག་ས་ང་ཏང་མཉན་ཡོད་ཕྱོགས་ཀ་སྐྱོད་དོ། མཉན་ཡོད་ཕྱོགས་ཀ་བྱུང་སྟེ་ཏེ་ནེ་བྲི་ཛི་ཏེ་ནེ་ང་ཏང་བྲི་ཛི་ཏེ་ནེ་གནས་སུ་ཏེ་ནེ་བཞུགས་ས་མཛད་དེ་ཏེ་ནེ་ཏེ་ཀ་བདེན་པའི་པ་ཏེ་ནེ་ཏེ་ཡང་ཐུགས་ཉམས་བཞེས་མང་པོ་མཛད་དེ་ཏེ་ནེ་ཁོང་ལ་དགྲ་བཅོམ་པའི་གོ་འཕང་ཐོབ་ཏོག་ཟེར། ཏེ་ནེ་དགྲ་བཅོམ་པའི་གོ་འཕང་ཐོབ་པ་མཛད་དེ་སྟིང་ནེ་ཏེ་ནེ་ཁོང་ལོག་སྟེ་ཡང་སྐྱར་ཏེ་ནེ་ང་ཏང་དག་ས་འཕགས་པ་ཀུན་དགའ་བོའི་ཉན་ཐོས་ཆེན་པོ་འོད་སྲུང་གི་མདུན་ལ་ཕེབས་ཏེ་ཏེ་ནེ་ཏེ་རུ་ཏེ་ནེ་དགེ་སློང་ 500 ཏེ་ནེ་འཕགས་པ་འོད་སྲུང་ཆེན་པོ་དང་ཏེ་ནེ་དག་ས་ང་ཏང་དགྲ་བཅོམ་པ་ཉེ་བར་འཁོར་ཨུ་པ་ལི་གུན་ནི་ཏེ་ནེ་དགྲ་བཅོམ་པ་ 500 ཏེ་ནེ་སྣམ་སྦྱར་རྩ་ག་མཛད་དེ་ཁྲིད་མཛད་དེ་ཏེ་ནེ་ཏེ་ཁེ་ཏོག་ག་བཞུགས་བཞུགས་ཏེ་ཏེ་ནེ་ཀུན་དགའ་བོས་ཏེ་ནེ་མདོ་སྡེ་གསུང་ང་མཛད་ཀྱག་ཞུ་བ་ནོག་ཧ་ལ་ལེ། ཏེ་ནེ་ཉེ་བར་འཁོར་གྱིས་ཏེ་ནེ་འདུལ་བའི་སྡེ་སྣོད་གསུང་ང་མཛད་ཀྱག། ཏེ་ནེ་འོད་སྲུང་ཆེན་པོས་ཏེ་ནེ་མངོན་པའི་སྡེ་སྣོད་གསུང་ང་མཛད་ཀྱག་ཞུ་བ་ནོག། ད་བདེན་པའི་ཏེ་ནེ་ད་ཏེ་བོ་ཏེ་ནེ་ཕྱོགས་ཀ་རུ་ཨིན་ནོག་ཟེར་ན་འོ་ད་ཏེ་བོ་ཏེ་ནེ་ང་ཏང་དག་ས་སྦྱིན་བདག་ཡོད་ཀྱག་པ་ལེ། སྦྱིན་བདག་ཏེ་ནེ་སྦྱིན་བདག་མཛད་ཁན་བོ་སུ་ཨིན་ཀྱག་ཟེར་ན་འོ་ད་སྦྱིན་བདག་མཛད་ཁན་བོ་ཏེ་ནེ་དག་ས་ང་ཏང་དག་ས་མ་ག་ཅི་ཞིག་ཅོག་ད་ལེ་རྒྱལ་པོ་མ་སྐྱེས་དགྲ་ཧ་ལ་ལེ། ཀ་བོ་ཏེ་ནེ་ཨ་ཇ་ཤ་ཏྲུའི་ཏེ་ནེ་ཁོང་ངི་སྦྱིན་བདག་མཛད་དེ་ཏེ་ནེ་ང་ཏང་དག་ས་བདེ་ཆེན་མའི་བྲག་ཕུག་ཞུས་ཏེ་ཏེ་ཀ་ཏེ་ནེ་བཀའ་བསྡུ་དང་པོ་མཛད་ཀྱག་ཞུ་བ་ནོག་ལེ། བདེ་ཆེན་མའི་བྲག་ཕུག་ཞུས་ཏེ་འོ་ད་ཏེ་བཀའ་བསྡུ་ཏེ་ནེ་མཛད་ཁན་གུན་ནི་ནང་ནེ་ཏེ་ནེ་སྔོན་སངས་རྒྱས་ཞལ་བཞུགས་སའི་སྐབས་ལ་དངོས་སུ་ཏེ་ནེ་སངས་རྒྱས་སི་ཏེ་ནེ་གསུང་བདེན་པའི་ཏེ་ནེ་ལྷོ་བ་ཡོད་ཁན་མ་མང་པོ་ཞིག་དགྲ་བཅོམ་པ་ 500 ཞིག་ཏེ་ནེ་ཚིག་དང་དོན་ལ་ཆད་ལྷག་མེད་པ་ཏེ་ནེ་གོ་རིམ་མ་ནེ་མ་འཁྲུགས་ས་པ་ཏེ་ནེ་ནོར་མ་ནོར་ལ་ཏེ་ནེ་པ་ཆ་ཚང་ཞིག་ཏེ་ནེ་ཅི་ག་མཛད་ཀྱག་ཞུ་བ་ནོག། ད་དག་ས་ང་ཏང་འོ་ཏེ་བོ་ཏེ་ནེ་ང་ཏང་ང་ལ་ཏེ་ནེ་སངས་རྒྱས་བཅོམ་ལྡན་འདས་སི་གསུང་གུན་ནི་ན་ཅང་ཏེ་ནེ་ལད་མ་ཞུགས་ས་ཧ་ལ་ལེ། ཏེ་བོ་ཆད་ལྷག་མེད་པ་ཏེ་ནེ་ཏེ་བོ་ཏེ་ནེ་བཀའ་བསྡུ་ང་ཏང་ཅི་ཞུ་ནོག་ཟེར་ན་ཏེ་བོ་བཀའ་བསྡུ་དང་པོ་ཞུ་བ་ནོག། ཏེ་ནེ་ཏེ་ན་ཙོགས་ལ་ཏེ་ནེ་བཀའ་བསྡུ་གཉིས་པ་བོའང་ཏེ་ནེ་ཀ་ཟུག་ག་མཛད་དགོས་ཀྱག་ཟེར་ན་ཏེ་ནེ་བཀའ་བསྡུ་གཉིས་པ་བོའང་དཔེར་ན་ང་ཏང་ཧང་སྤ་ཅན་ལ་ཏེ་ནེ་ད་ཏེ་སང་ཡང་ཏེ་ནེ་ལོ་ད་བན་ཅིག་གི་སྟིང་ནེ་ནོག་ཧ་ལ་ལེ། ཏེ་ནེ་ཧང་སྤ་ཅན་ལ་ཏེ་ནེ་དགེ་སློང་ཚང་མ་ཏེ་ནེ་རུང་བ་ཨ་ལ་རུང་བ་མ་ཡིན་པའི་གཞི་ཟེར་ནོག་ཧ་ལ། རུང་བ་མ་ཡིན་པའི་གཞི་ཟེར་ན་ཏེ་ནེ་མཛད་མི་དགོས་ཤེས་ཅན་ནི་ཏེ་ནེ་ང་ཏང་ཁྲིམས་ཡོད་ཀྱག་ཏེ་ཙོགས། ཏེ་ནེ་ང་ཏང་ཁྲིམས་འགལ་ཙོགས་ 10 མཛད་ཀྱག་ཟེར་བ། ད་ཏེ་བོ་ཁྲིམས་འགལ་ཙོགས་ 10 ཅི་ཨིན་ཀྱག་ཟེར་ན་ད་ང་ཏང་ཧུ་ལུ་ཧུ་ལུ་ཞུ་ཁན་དང་རྗེས་སུ་ཡི་རང་ཟེར་ཁན་ས་རྐོ་བ་ཟེར་ཁན་གྱི་ཏེ་ནེ་རུང་བ་ཟེར་ཁན་དང་ཏེ་ནེ་ང་ཏང་ཇི་སྲིད་འཚོ་བའི་བར་དུ་ཏེ་ནེ་བྱིན་གྱིས་བརླབས་པའི་ཏེ་ནེ་ལན་ཚྭ་དུས་རུང་ཞུ་ཁན་དང་ཏེ་ནེ་ལམ་ཧ་ལ་ལེ། ལམ་གྱི་ཏེ་ནེ་རུང་བ་ཞུ་ཁན་དང་ཏེ་ནེ་ཏེ་ན་ཙོགས་ལ་ཏེ་ནེ་ང་ཏང་ཅི་ཟེར་ནོག་ལེ་སོར་མོ་གཉིས་ཀྱི་ཏེ་ནེ་དོན་ཏང་དོན་ཟ་ནེ་སོར་མོ་གཉིས་ཏེ་ཏེ་ཟུག་རུང་བ་ཞུ་ཁན་དང་ཏེ་ནེ་འོ་མ་དང་ཏེ་ནེ་ང་ཏང་འོ་མའི་སྣོད་དང་ཞོའི་ཏེ་ནེ་སྣོད་ཏེ་ནེ་མཉམ་དུ་ཧྲུགས་ཏེ་ཏེ་ནེ་དུས་མ་ཡིན་ནི་ཀ་ཏེ་ནེ་དུས་མ་ཡིན་པ་ཏེ་ནེ་ང་ཏང་དོན་ཏང་དོན་ཅེས་སི་རུང་བ་ཞུ་ཁན་ཏེ་ནེ་གདིང་བ་རྙིང་པ་ཧ་ལ་ལེ། གདིང་བ་ཟེར་ན་ད་ང་ཏང་དག་ས་ཅི་ག་ཡོད་ཀྱག་པ་ལེ། ད་གདིང་བ་སོར་རྙིང་ངི་རུང་བ་ཞུ་ཁན་ཅིག་ཡོད་ཀྱག། ད་ཏེ་ནེ་ལྷུང་བཟེད་དེ་ཏེ་ཙོགས་ད་ཅི་ན་དགེ་སློང་གུན་ནི་ཏེ་ནེ་ཏེ་ཟུག་ག་ཅི་ག་ཡོད་ཀྱག། འོ་ཏེ་བོའི་བཞག་སྟེ་ཏེ་ནེ་ཅི་སོང་ཀྱག་ཟེར་ནོག་ལེ། འོ་ཏེ་བོའི་ཏེ་ནེ་རྐྱེན་ཅོས་ཏེ་དག་ས་ང་ཏང་སྟིང་པོ་ནེ་ཏེ་ནེ་ཀ་ དེ་ཚང་མ་དེ་ནི་ཕྱོགས་སྒྲིག་མཛད་ཅེས་སི་ཕི་ཡ་དེ་འོན་དེ་ནི་ང་ཏང་ཁྲིམས་དེ་ནི་སངས་རྒྱས་ཀྱི་དེ་ནི་ཆོས་སི་ཁྲིམས་སི་ཀ་དེ་ནི་ང་ཏང་ཁྱོང་ཅེས་སི་ཕི་ཡ་དཔེར་ན་དེ་ཟ་ནེ་དེ་ནི་རྒྱུ་ནོར་དང་དེ་ནི་བཟའ་བཏུང་མང་པོའང་ད་བསགས་ག་མེད་ཀྱག་པ། དེ་བོ་བསགས་ཅེས་དེ་ནི་སེ་ཁྲིམས་ཚང་མ་འོ་དེ་རུང་བ་མ་ཡིན་ཀྱག་པ། འོ་དེ་ཚང་མ་དེ་ནི་ཡང་སངས་རྒྱས་སི་གསུང་དང་དེ་ནི་གསུང་ནས་ཅི་གསུངས་ཏེ་ཡོད་མཁན་ནང་བཞིན་ཅིག་དེ་ནི་བདེན་པའི་ཁྲིམས་སྲུང་བ་མཛད་ཅེས་སི་རུང་བ་ཚང་མ་ཕི་ཡ་དེ་ནི་ང་ཏང་ཅི་བཀའ་བསྡུ་གཉིས་པ་མཛད་དགོས་ཀྱག་ཟེར་ནོག། ད་བཀའ་བསྡུ་གཉིས་པའི་མཛད་ཟ་ནེ་ད་དེ་ཡང་ང་ཏང་སྐབས་ལ་སྦྱིན་བདག་ཙོགས་པོ་དེ་ནི་ང་ཏང་སུ་བཞུགས་ཏེ་ཀྱག་ཟེར་ན་འོ་ད་ནི་སྦྱིན་བདག་ཙོགས་པོ་དེ་ནི་ང་ཏང་ཨ་ཤོ་ཀ་བཞུགས་ཏེ་ཀྱག་ཟེར་ནོག། ཆོས་རྒྱལ་མྱ་ངན་མེད་ཐ་ལ་ལེ། འོ་ད་ཆོས་རྒྱལ་མྱ་ངན་མེད་དེ་དེ་ནི་སྦྱིན་བདག་མཛད་དེ་དེ་ནི་བདེན་པའི་ད་ང་ཏང་ཅི་མཛད་ཀྱག་ཟེར་ན་དེ་ནི་ད་ང་ཏང་དག་ས་ཙ་པིག་ཞིག་དེ་ནི་ང་ཏང་ལ་བཞུགས་ཏེ་ཡོད་ན་དེ་ཚང་མ་དེ་ནི་ཡང་ང་ཏང་བདེན་པ་བརྟན་པོ་མཛད་དེ་དེ་ནི་མ་ནི་དག་ཞུར་མཛད་དེ་དེ་ནི་ཡང་སངས་རྒྱས་སི་གསུང་ཚང་མ་ཡར་རྒྱས་གོང་འཕེལ་མཛད་ཀྱག་ཟེར་ནོག། ད་དེ་བོ་ན་དེ་ནི་དག་ས་ང་ཏང་འོ་དེ་བཀའ་བསྡུ་གཉིས་པ་མཛད་སའི་དེ་ནི་ས་སྐྱ་ཙོགས་པོ་དེ་ནི་ཡངས་པ་ཅན་གྱི་དེ་ནི་ང་ཏང་ཀུ་སུ་མ་སུ་རིའི་གཙུག་ལག་ཁང་ཡིན་ནོག་མོལ་ལ་ནོག་ཧ་ལ་ལེ། འོ་ད་ཡངས་པ་ཅན་གྱི་དེ་ནི་ཡངས་པ་ཅན་ནི་དེ་ནི་དགེ་སློང་རྣམས་ཀྱི་དེ་ནི་གསར་གཏོད་སོ་མ་རང་སོ་མ་ཅོ་ཀ་ནི་རེ་རུང་བ་མ་ཡིན་པ་40་དེ་ནི་རེ་རེ་ནས་འགའ་ག་མཛད་དེ་དེ་ནི་ང་ཏང་འདུལ་བའི་གཞུང་ནས་གསུངས་པ་ལྟར་དེ་ནི་དེ་ཚང་མ་མེད་མཁན་མཛད་དེ་དེ་ནི་ཡང་དེ་བརྟན་པོ་མཛད་མཁན་པ་ང་ཏང་ཅི་ཞུ་ནོག་ཟེར་ན་དེ་བ་དེ་ནི་ང་ཏང་བཀའ་བསྡུ་གཉིས་པ་ཞུས་ཏེ་དེ་ཟུག་བ་གསུང་བ་མཛད་ཀྱག། འོ་ད་བཀའ་བསྡུ་གསུམ་པ་ཅི་ཡིན་ཀྱག་ཟེར་ན་འོ་ད་བཀའ་བསྡུ་གསུམ་པ་བོ་དེ་ནི་དག་ས་ང་ཏང་ཞུ་ཅེས་ལ་དེ་ནི་སངས་རྒྱས་བཅོམ་ལྡན་འདས་དགོངས་པ་མྱ་ངན་ལས་འདས་ཏེ་དེ་ནི་ལོ་110་ནས་དེ་ནི་རྒྱལ་པོ་མྱ་ངན་མེད། ད་དག་ས་སྔན་མ་བོ་དེ་ནི་དྷརྨ་ཨ་ཤོ་ཀ་བོ་དེ་ནི་ཨ་ཤོ་ཀ་སྔན་མ་ཡིན་མོལ་འདུག་ག་ལེ། ད་ཨི་ཨ་ཤོ་ཀ་སྟིང་མ་ཟེར་མཁན་བོ་ཡང་ཀཱལ་ཨ་ཤོ་ཀ་ཟེར་མཁན་ཅིག་ཟེར་འདུག་པ་ལེ། ཀཱལ་ཨ་ཤོ་ཀ་ཧ་ལ་ལེ། ཞུ་ཅེས་སི་དོན་དག་པོ་དེ་ནི་མྱ་ངན་མེད་སྔོན་མ་མིན་པ་མྱ་ངན་མེད་སྟིང་མ་ཧ་ལ་ལེ། མྱ་ངན་མེད་ནག་པོ་ཟེར་ཏེ་ཁོ་ཡིན་དུས་ལ་དེ་ནི་དེ་ཀ་ནི་དེ་ནི་དག་ས་ཡུལ་ང་ཏང་མ་རུ་ཏྲ་ཡི་ཟེར་མཁན་ནི་དེ་ཕྱོགས་ལ་དེ་ནི་ཚོང་པའི་ཕྲུ་གུ་ཞིག་ཡོང་འདུག་ག་ལེ། ཚོང་པའི་ཕྲུ་གུ་དེ་ནི་ཀ་བ་མ་ནི་མིང་བ་ལྷ་ཆེན་པོ་ཟེར་འབོད་དེ་ཀྱག། ཁོང་ཨེ་དེ་ཚོང་པའི་ཕྲུ་གུ་ཨེ་ཁོང་རང་ཨ་བ་ལེ་ཨ་མ་ལེ་དང་དགྲ་བཅོམ་པའི་དགེ་སློང་གསུམ་བསད་ཀྱག་ཟེར་ནོག། དེ་ཡོ་དེ་ཁོའི་རང་ཨེ་དེ་ནི་སྡིག་པའི་ཉེས་པ་བ་འཇིགས་ཏེ་ད་འཇིགས་ན་ཟེར་ནའང་དེ་ནི་ཁོ་རང་ཨེ་ཡུལ་ནི་ཡུལ་ལ་མ་འདུག་ག་དེ་ནི་ཁོ་ཁ་ཆེ་ཡུལ་ལ་ཤོར་ཏེ་ཡོང་སྤིན་ཟེར་འདུག་ག་ལེ། དེ་ནི་འོ་དེ་ཁ་ཆེ་ཡུལ་ལ་དེ་ནི་རང་ཨེ་དེ་ནི་ཉེས་པ་བོ་ཁོ་སངས་ཏེ་དེ་ནི་དགེ་སློང་བཅོས་པིན་ཟེར་འདུག་ག། དེ་སྐྱོན་པོ་སངས་ཏེ་དགེ་སློང་བཅོས་པ་སང་ཁོ་བདེན་པའི་དེ་ནི་རིག་པ་མ་ཚན་ཏེ་རིག་པ་མ་དྲག་པོ་ཡོད་མཁན་པའི་བྱས་ཏེ་ནང་པ་སངས་རྒྱས་སི་དེ་ནི་གཞུང་དང་ལུགས་ཧ་ལ་གཞུང་ལུགས་མ་མཁས་པ་གྱུར་པིན་ཟེར་འདུག་ག། དེ་ནི་རང་ཡིན་སྡིག་པའི་དེ་ནི་ཉེས་པ་སྦྱང་ཅེས་སི་ཕི་ཡ་དེ་ནི་དགོན་པ་སོང་སྟེ་དགོན་པའི་ནང་འདུག་སྟེ་དེ་ནི་ཁོ་ཏིང་ངེ་འཛིན་སྒོམ་པ་སང་དེ་ནི་ཞག་ཤི་ཡ་ཁོ་ཏིང་ངེ་འཛིན་སྒོམ་ཡིན་སྒོམ་ཡིན་ཞག་ཤི་ཡ་དེ་ནི་བདུད་ཀྱི་བྱིན་གྱིས་བརླབས་ཏེ་འདུག་པ། ད་ཅི་ནང་ཁོའི་སེམས་མེད་ན་མི་འགྲིག་ཅེས་བྱུང་སྟེ་དེ་ནི་སངས་རྒྱས་སི་ཆོས་ལུགས་ཀྱི་གཞུང་དང་མི་མཐུན་པའི་ཁོའི་ཡང་ལྟ་བ་མ་ནི་སོ་མ་མང་པོ་ཞིག་སྤེལ་ཏོག་ག་ལེ། དེའི་སྟེང་ནས་ཁོང་ཁོ་ཤི་དེའི་སྟེང་ནས་དེ་བས་དེ་ནི་རྗེས་འཇུག་དགེ་སློང་བཟང་པོ་ཟེར་མཁན་ཅིག་ཀ་བ་བྷིཀ་ཤུ་དེ་ནི་ང་ཏང་བྷ་དྲ་ཟེར་མཁན་པའི་ཡང་དེ་ནི་དེ་བས་དེ་དང་མཐུན་པའི་དེ་ནི་ལྟ་བ་ཚང་མ་དེ་ནི་སོ་མ་མ་ནི་སྤེལ་ཏོག་ག་ལེ། སྤེལ་བའི་མ་ཟད་དེ་ནི་ང་ཏང་དག་ས་གསོ་སྦྱོང་ཟེར་ནོག་པ། སོ་སོ་ཐར་པའི་མདོ་ཟེར་ནོག་པ་ལེ། ད་འོ་ད་དགེ་སློང་གི་ཚུལ་ཚང་མ་སོ་སོ་ཐར་པའི་མདོ་ཟེར་མཁན་ཅིག་འདོན་དགོས་ས་ནོག་ཧ་ལ་ལེ། ང་ཏང་སོ་འོ་དེ་ཟ་ནི་དེ་ནི་དུས་རྒྱུན་དང་མི་མཐུན་པའི་དེ་ནི་ཚིག་དང་མི་མཐུན་པའི་དེ་ནི་ང་ཏང་ཚིག་མ་ནི་རིང་མོ་དང་ཐུང་ངུན་དང་དེ་ནི་མ་ནི་ཡུལ་ལི་སྐད་མི་འདྲ་མི་འདྲ་བའི་ཐོག་ནས་དེ་ནི་མདོ་འདོན་པ་སང་དེ་བ་དེ་ནི་ང་ཏང་གོ་བ་ལེན་ཅེས་ཧ་ལ་ང་ཏང་དེ་བ་ཧ་གོ་ཅེས་འདྲ་མི་འདྲ་མང་པོ་ཞིག་བྱུང་པ་སང་དེ་ནི་གོ་མ་གོ་མ་རང་དེ་ནི་དགེ་སློང་ཧ་ལ་དེ་ང་ཏང་དེ་ནི་པ་བཀྲེས་པ་ནས་ཏན་བཀྲེས་པ་ཟེར་ནོག། རྒད་པོ་ཀུན་དེ་ནི་ཕྱོགས་གཅིག་ག་ནས་ཏན་བཀྲེས་པ་ཚང་མ་དགེ་སློང་རྒད་པོ་ཚང་མ་ཕྱོགས་གཅིག་ག་དེ་ནི་སོང་ཀྱག་ཟེར་ནོག། དེ་ནི་དགེ་སློང་གཞོན་པ་ཚང་མ་ཕྱོགས་གཅིག་སོང་སྟེ་འོ་དེ་ཁག་གཉིས་ལ་བེད་ཀྱག་ཟེར་ནོག་ཧ་ལ། དེ་གཉིས་ཀྱང་དེ་ནི་འོ་དེ་གཉིས་པའང་དེ་ནི་ཁོ་རང་ནང་ལོགས་ནས་དེ་ནི་མ་ནི་ཕྱོགས་མང་པོ་ཞིག་གི་ནང་ང་མ་ནི་བེད་སོང་སྟེ་དེ་བ་དེ་ནི་ཉན་ཐོས་སི་སྡེ་པ་18་ཟེར་ཏེ་དེ་ཟུག་ག་ཧ་ལ་ལེ། དེ་ཟུག་ག་བེད་ཀྱག་ཟེར་ནོག་ཧ་ལ་ལེ། འོ་ད་དེ་འོ་དེ་ཉན་ཐོས་ཀྱི་སྡེ་པ་18་ཟེར་མཁན་པའི་ནང་བེད་སོང་སྟེ་སྟིང་ནས་དེ་ནི་རྒྱལ་པོ་མྱ་ངན་མེད་བྲལ་ཟེར་མཁན་ནི་མྱ་ངན་མེད་བྲལ་ལི་རིང་དང་དེ་ནི་དཔའ་བོ་སྡེ་ཟེར་མཁན་ནི་དེ་ནི་ཚེ་མད་ཧ་ལ། དེ་ནི་རྒྱལ་པོ་དགའ་བོ་དང་པདྨ་ཆེན་པོའི་དེ་ནི་མི་ཚེ་གང་པོ་དེ་ན་དང་ཅིག་དེ་ནི་རྒྱལ་པོ་ཀ་ནིཤ་ཀའི་ཚེ་སྟོད་ ཟེར་ཏེ་ཏེ་ནེ་ལོ་60་ཧ་ལ་ལེ་ལོ་60་རག་གསུམ་གྱི་བར་ལ་ཏེ་ནེ་འོ་ཟོ་རྩོད་པ་བྱུང་ཡིན་འདུག་སོག་ལེ། ཏེ་ནེ་ཅི་ནང་ད་སྔན་མ་དང་སྟིང་མ་ཚང་མ་ང་ཏང་རྩོད་པ་མ་ནེ་ཆེ་ཆུང་སྣ་མིན་སྣ་ཚོགས་ཅིག་བྱུང་ཁན་བེ་ཇས་ཏེ་ཏེ་ནེ་ལོ་100་མ་ཟིན་ཙམ་ཞིག་ཏེ་ནེ་བདེན་པ་ཏེ་ནེ་ཏེ་ཟུག་ག་ལུས་པིན་མོལ་འདུག་ག། འོ་ཏེ་དུས་ལ་ཏེ་ནེ་ང་ཏང་བཀའ་བསྡུ་གསུམ་པ་མཛད་པིན་མོལ་ལོ། འོ་ད་ཏེ་བཀའ་བསྡུ་གསུམ་པ་མཛད་ཟ་ནེ་ཏེ་ནེ་དགྲ་བཅོམ་པ་པུར་ཎི་ཀ་ཟེར་ཁན་དང་ཏེ་ནེ་ང་ཏང་ཏེ་ན་ཙོགས་ལ་བ་སུ་བན་དྷི་ཞུ་ཁན་བྱང་ཆུབ་སེམས་དཔའ་500་ཏེ་ནེ་པཎྜི་ཏ་པ་ནེ་སྡེ་སྣོད་འཛིན་པ་ཟེར་ན་ཏེ་ནེ་སངས་རྒྱས་ཀྱི་འདུལ་བ་མངོན་པ་མདོ་སྡེ་ཏེ་ནེ་པ་ཐུགས་ལ་ཆུད་ཁན་ནི་ཏེ་ནེ་པཎྜི་ཏ་མང་པོ་དང་ཏེ་ནེ་སྡོམ་ཏེ་ནེ་དགེ་འདུན་ང་ཏང་ཞུ་ན་ཀ་ཏོ་ཏེ་ནེ་ང་ཏང་ཁྲི་ཧ་ལ་ཁྲི་བདུན་ཅིག་ཏེ་ནེ་ཁྲི་བདུན་ཅི་ལ་ཆིག་ཁྲི་ཟེར་ནོག་ཧ་ལ་17000་ཟེར་ཏེ་ཞུ་ཅེས་དོན་དག་པོ་ང་ཏང་17000་ཙོགས་ཤིག་ཏེ་ནེ་འཛོམས་པིན་མོལ་འདུག་ག། ཏེ་ནེ་བཀའ་བསྡུ་ཏེ་ནེ་མཛད་པའི་དུས་དང་ཏེ་ནེ་གནས་ཏེ་ནེ་སངས་རྒྱས་མྱ་ངན་ལས་འདས་ཏེ་འོ་ད་འོ་ཡི་ཚུགས་པ་ཏེ་ནེ་ང་ཏང་ཅི་ཞུ་ནོག་ཟེར་ན་འོ་ད་བཀའ་བསྡུ་གསུམ་པ་ཞུ་རོ། འོ་ད་ཏེའི་སྟིང་ནེ་ཏེ་ནེ་ཡང་སངས་རྒྱས་སྐུ་མྱ་ངན་ལས་འདས་ཏེ་སྟིང་ནེ་ལོ་བཞི་ད་ཡུ་བཀའ་བསྡུ་བཞི་པ་ཙོགས་པོ་ང་ཏང་ཐེ་ར་ཝ་དའི་ལུགས་སུ་བ་ཞུ་བ་ནོག་ཧེ་ལེ། ཏེ་ནེ་འི་བོ་ཏེ་ས་ང་ཏང་དགེ་འདུན་ཆོས་འཕེལ་ལའང་གསུང་ང་མཛད་དེ་ནོག། ཏེ་ནེ་ཡང་སངས་རྒྱས་མྱ་ངན་ལས་འདས་ཏེ་ལོ་400་སོང་བ་ན་ཏེ་ནེ་ང་ཏང་ཁ་ཆེ་ཡུལ་ལི་ཏེ་ནེ་ཇ་ལན་དྷ་རའི་དགོན་པ་ཞུ་བ་ནོག་ལེ། ཇ་ལན་དྷ་རའི་དགོན་པ་ཏེ་ནེ་དག་ས་ང་ཏང་ཏེ་ནེ་འོ་ཏེ་བཀའ་བསྡུ་བཞི་པའི་ཏེ་ནེ་ཅི་ག་ཙོགས་པོ་ད་ང་ཏང་ཞུ་ན་ཀ་ཏོ་སྦྱིན་བདག་ཙོགས་པོ་ཏེ་ནེ་ཁ་ཆེ་ཡུལ་གྱི་རྒྱལ་པོ་ཀ་ནིཤ་ཀ་ཡི་མཛད་པིན་མོལ་འདུག་ག་ལེ། ཏེ་ནེ་ད་རེས་ང་ཏང་སྡེ་པ་18་དང་ཏེ་ནེ་འོ་ཏེ་སྡེ་པ་18་ཏེ་ནེ་བེད་དེ་ཡོད་ཁན་བོ་མི་འདྲ་བ་མང་པོ་ཏེ་ནེ་བཅོམ་ལྡན་འདས་ཀྱི་རྗེས་འཇུག་ཏེ་ནེ་ནང་པའི་བསྟན་པ་གཅིག་གི་ནང་ང་ཏེ་ནེ་ཡོང་ཏེ་ནེ་ཡོད་ཁན་བོ་ཙོགས་ཡིན་ཁན་དང་ཏེ་ནེ་ཏེ་ཚང་མ་ང་ཏང་ཕྱོགས་གཅིག་གི་ཏེ་ནེ་ང་ཏང་ཕྱོགས་གཅིག་ག་དགོངས་པ་ཧ་ལ་སངས་རྒྱས་ཀྱི་ཏེ་ནེ་དགོངས་པ་ཏེ་ནེ་ཕྱོགས་གཅིག་ག་ཏེ་ནེ་མཐུན་པར་མཛད་དེ་ཏེ་ནེ་འོ་ཏེ་བཀའ་བསྡུ་དེ་བ་ཏེ་ནེ་དག་ས་ང་ཏང་མཁས་དབང་དགེ་འདུན་ཆོས་འཕེལ་ལི་ཏེ་ནེ་གསེར་ཐང་ནང་ང་ཏེ་ནེ་བདེན་པའི་འོ་འི་བ་ཏེ་ནེ་བཀའ་བསྡུ་བཞི་པ་ཙོགས་ཤིག་ཡང་གསུང་ང་མཛད་དེ་ཏེ་ཟུག་ག་གསུང་ང་མཛད་དེ་ཏོག། ད་ཅི་ནང་མེན་ནང་ཏེ་ནེ་འོ་འི་བཀའ་བསྡུ་དང་པོ་གཉིས་པ་གསུམ་པ་ཏེ་ནེ་དག་ས་ང་མཉམ་དུ་ཏེ་ནེ་བཀའ་བསྡུ་བཞི་པའོ་ཨང་ཏེ་ཟུག་ག་ཏེ་ནེ་ང་ཏང་སྟོན་པ་ཐུགས་རྗེ་ཅན་ནི་ཏེ་ནེ་གསུང་ཚང་མ་ཏེ་ནེ་ང་ལ་ཉམས་ཏེ་ཡོད་ཁན་ཚག་ཏེ་ན་ང་ཏང་མི་འགྲིག་པ་ཡོང་ཁན་ཡང་ཙ་པིག་ཞིག་ང་ཏང་ཆད་ལྷག་དང་ནོར་འཁྲུལ་དང་ཏེ་ན་ལྷད་འཇུག་ཁན་ལ་ཧྲེ་ང་ཏང་ཟེར་ན་ཧྲེ་འཇུག་ཁན་བོ་ཚང་མ་ཏེ་ནེ་བདེན་པའི་སྟོན་པའི་ཐུགས་དང་སྟོན་པའི་ཏེ་ནེ་བཀའ་སྡེ་སྣོད་དང་འདུལ་བའི་སྡེ་སྣོད་མངོན་པའི་སྡེ་སྣོད་མདོ་སྡེ་སྡེ་སྣོད་དང་མི་མཐུན་ཁན་བོ་ཚང་མ་ཡང་ཏེ་བ་ཏེ་ནེ་ང་ཏང་ཞུས་དག་དང་མཛད་དེ་ཏེ་ནེ་དག་ས་ཚུགས་པ་མ་ཉམས་ས་བཞུགས་ཡོད་ཁན་བོ་ཚང་མ་འོ་ཏེ་ཏེ་ནེ་བཀའ་བསྡུ་དང་པོ་གཉིས་པ་གསུམ་པའི་ཏེ་ནེ་ང་ཏང་སྐུ་དྲིན་ལ་ཡིན་ནོག་ཞུས་ཏེ་ཏེ་ཟུག་ག་ཏེ་ནེ་པར་མ་ཆད་ད་ཏེ་ཟུག་ག་ཏེ་ནེ་ཞུས་ཀྱག་ཞུ་ནོག། འོ་ད་དག་ས་ཏེ་སྟིང་ནེ་ཏེ་ནེ་དག་ས་ཡང་ང་ཏང་བཀའ་བསྡུ་བཞི་པ་ལྔ་པའི་ཧི་སབ་ཙོགས་རེ་ཡང་དག་ས་ཅིག་གི་ན་ཐེ་ར་ཝ་དའི་ཆོས་འབྱུང་གི་ན་ཏེ་ཟུག་ཡོད་དེ་ནོག། ད་ཏེའོ་ང་ཏང་དག་ས་གཙོ་ཙོགས་པོ་བཀའ་བསྡུ་དང་པོ་གཉིས་པ་གསུམ་པ་ཏེ་ནེ་ཞར་བྱུང་ང་ཏེ་ནེ་མཉམ་དུ་ཏེ་ནེ་བཀའ་བསྡུ་བཞི་པ་ཙོགས་པོ་ཏེ་ཟུག་ག་ཏེ་ནེ་ཚོགས་ཀྱག་ཞུ་ཡ་ནོག་ཧ་ལ་ལེ། ཚོགས་པ་སང་འོ་འི་བོ་ཏེ་ནེ་ང་ཏང་སྟོན་པ་ཐུགས་རྗེ་ཅན་སྐུ་མྱ་ངན་ལས་འདས་ཏེ་སྟིང་ནེ་སྟོན་པ་ཐུགས་རྗེ་ཅན་ནི་ཏེ་ནེ་དག་ས་ང་ཏང་སྡེ་སྣོད་གསུམ་པོ་ཧ་ལ་ཏྲི་པི་ཊ་ཀ་པོ་ཀའོ་ང་ཏང་བཀའ་འགྱུར་པོ་འོ་ཏེ་ཚང་མ་ཏེ་ནེ་ཉམས་མ་བཅུག་ག་ང་ཏང་ཚུགས་པ་ན་ཤེས་པོ་འོ་ད་འོ་ཟུག་ག་ཡིན་ནོག་ཞུ་ནོག། ད་ཡང་འི་ནང་ནེ་ཏེ་ནེ་ང་ཏང་དག་ས་ཐེག་པ་ཆེན་པོ་དང་གསང་སྔགས་རྡོ་རྗེ་ཐེག་པའི་ལུགས་ལའང་ཡང་བཀའ་བསྡུ་གསུང་ཚུལ་ཅིག་ཡོད་དེ་ནོག། ཀའོ་ཏེ་ནེ་ཏེ་ནང་ཏེ་ནེ་བྱང་ཆུབ་སེམས་དཔའ་འཇམ་དབྱངས་དང་ཕྱག་རྡོར་དང་ཏེ་ནེ་སྤྱན་རས་གཟིགས་དང་རྒྱལ་བ་བྱམས་པ་དང་ཏེ་ཁོང་ཚང་མས་ཏེ་ནེ་ཡང་བཀའ་བསྡུ་མཛད་ཁན་ནི་ཡང་ཅི་ག་ཞིག་ཡོད་ཀྱག། ད་ཏེའོ་ང་ཏང་ཡིན་ན་ཞུ་མི་ཞུ་ཧ་ལ་ཅི་ཟེར་ན་མ་ནེ་ཡང་གཟབ་གཟབ་ཅིག་ཡོད་དེ་ནོག། སྐྱོད་པ་སང་ད་ཅི་ནང་འི་བོ་ཏེ་ནེ་ང་ཏང་ཐེག་པ་ཐུན་མོང་བ་ཟེར་ཏེ་ཏེ་ནེ་བཀའ་བསྡུ་མཛད་ཁན་ནི་སྐོར་ཙོགས་པོ་ཡིན་ནོག་ཞུ་ཅེས་ཡིན། ད་འི་ཙམ་ཞིག་ཡིན། ཏེ་ནེ་འཇུ་ལེ། ད་ཏེའི་སྟིང་ནེ་ཏེ་ནེ་ང་ཏང་དག་ས་སྟོན་པའི་གཏད་རབས་བདུན་ཡང་ནེ་ད་ད་རེ་མེད་ད་ལེ་ཉན་ཐོས་ཆེན་པོ་འོད་སྲུང་ཏེ་ནེ་མ་ཧཱ་ཀ་ཤ་པ། འོ་ད་ཏེའི་སྟིང་ནེ་ཏེ་ནེ་ཉན་ཐོས་ཆེན་པོ་འོད་སྲུང་ངི་ཏེ་ནེ་འཕགས་པ་ཀུན་དགའ་བོ་ཏེ་ནེ་ཨ་ནནྡ་ཏེ་ནེ་བསྟན་པ་གཏད་ད་མཛད་ཀྱག། ཏེ་ནེ་འཕགས་པ་ཉན་ཐོས་ཆེན་པོ་ ཏེ་ནེ་འོད་སྲུང་དགོངས་པ་མྱ་ངན་ལས་འདས་ཏེ་སྟིང་ནེ་འདས་ཟིན་ཁོང་ནི་བསྟན་པ་ཏེ་ནེ་ཀུན་དགའ་བོ་སྟན་ན་མཛད་ཀྱག། འོད་སྲུང་ཀུན་དགའ་བོ་ཏེ་ནེ་ཁོང་ནི་ཤ་ནའི་གོས་ཅན་ལ་སྟན་ན་མཛད་ཀྱག། ཤ་ནའི་གོས་ཅན་ནི་ཏེ་ནེ་འཕགས་པ་ཉེར་སྦས་ལ་སྟན་ན་མཛད་ཀྱག། ཉེར་སྦས་སི་ཏེ་ནེ་དི་དི་ཀ་སྟན་ན་མཛད་ཀྱག། དི་དི་ཀས་ཏེ་ནེ་འཕགས་པ་ནག་པོ་སྟན་ན་མཛད་ཀྱག། འཕགས་པས་ཏེ་ནེ་འཕགས་པ་ལེགས་མཐོང་ང་སྟན་ན་མཛད་ཀྱག་ཞུས་ཏེ་ཏེ་ནེ་སྟོན་པའི་གཏད་རབས་བདུན་ཞུ་འ་ནོག། ཨིན་ནའང་ཏེ་གཞུང་པའི་ནང་ང་དག་ས་ཨིན་ནའང་འོད་སྲུང་ཆེན་པོ་དང་ཀུན་དགའ་བོའི་གཞུང་པའི་ནང་ང་ཏེ་ནེ་ང་ཏང་དགྲ་བཅོམ་པ་ཉི་མ་གུང་པ་ཕེབས་ཀྱག། མ་ནེ་ཁོང་ནི་འགྲོ་དོན་ཀ་ཤི་མིར་ལ་མ་དྲག་པོ་མཛད་ཀྱག། འོ་ཏེ་དག་ས་ཀ་ཤི་མིར་ལ་ནང་པ་སངས་རྒྱས་པའི་བསྟན་པའོ་ཏེ་ནེ་དར་བཅུག་ག་མཛད་ཁན་བོ་དགྲ་བཅོམ་པ་ཉི་མ་གུང་པ་ཨིན་ཀྱག། འོ་ཏེ་དགྲ་བཅོམ་པ་ཉི་མ་གུང་པ་ཡང་ཆོས་འབྱུང་ཁ་ཅིག་ཨིན་ན་དགྲ་བཅོམ་པ་ཉི་མ་གུང་པ་དང་སྟོན་པའི་གཏད་རབས་བརྒྱད་ཟེར་ཏེ་ནང་ཏེ་ཙོགས་གསུང་ཁན་མང་པོ་ཡོད་ཀྱག། སྐྱོད་པ་སང་འོ་ཏེ་འོན་ཏེ་ནེ་ང་ཏང་ད་ཐོ་རེ་ཚིར་ཚིར་ལ་སྟོན་པའི་གཏད་རབས་ཀུན་ཞུ་ཅེས་ཨིན་ནོག། ཏེ་ནེ་འོ་ཙམ་ཞིག་ཨིན། དེ་རིང་ཇུ་ལེ། ཐུགས་རྗེ་ཆེ།